ବଡ଼ ବୁନ୍ଦ। ରାଇଟ୍ କହେଲା। ଇଟା ହେବା? ହଏ। ନି ହୋଏ। ବାଧ୍ୟ ହେବା। ନି ହୋଏ। ବୁଝବୁ କେ? ହେବା? ନି ହୋଏ। ବାଧ୍ୟ ହେବା। କେନ୍ତା ହେବା? ବତାମି କେ? ବତେ ଦେଖ। ଆରେ ଗାଁ ବେଶମୁଡ଼ା ତି ଘର। ଗାଁର ବେଶମୁଡ଼ା ତି ଘର। ହ୍ୟାଁକେ ବଜାର କର। ହ୍ୟାଁକେ ବଜାର କର। ଆର୍ ତୋର ବାଗେର ଚୋର ହେଡ଼କେ ଡର। ହେନ୍ତା ବୋଇଲେ ମୁଇଁ କା ଚୋର? ଖୋଲବାଟା ବି ଏତ୍କି ବେଲ୍ ଲାଗ୍ସି କେଁ? ଏ ନା ଗୋ ମା, ଗଲୁ ନା ଗୋ। ଗାଁ ବେଶମୁଡ଼ା ତି ଘର, ହ୍ୟାଁକେ ବଜାର କର, ଚୋର ହାରକେ ଡର। ଟିପି ଆଡ଼େ ଧରଲେ ଫିସଲି ଯିବା ଗୋ ଦାଦା, ବନ୍ଧ ଆଡ଼େ ଧରବୁ, ଚୋର ଯଦି ଆସୁଛେ ବା ଏନ୍ତା ପକାବେ, ନାକର ସିଗନ ପ୍ରେସ୍ କରି ବାହାର। ଏ ନାନୀ, ବାହାର, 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 ବାହାର। ଗୋ, ମତେ କିଏ ଗୁଟେ ଗୋ ମା ଏ ନନି, ଏ ନନି ବୋଲୁଛେ? ତୋର ବୁଆ, ତୋର ବୁଆ ବୋଲୁଛେ। ତୁମର ଦାଦା ଗଗଷ୍ଟରୁ ଆସିଛନ୍, ତୁମର ବଡ ଭାଇ ପିତା ତ ଆମେ ତୋର ବୁଆ ସାଙ୍ଗେ ସମାନ, ନାଇଁ ଜାନବା? ମତେ ଟିକେ ଧର ଗୋ, ମୁଇଁ ବି ପାସି। ତୁଇ ମତେ ଧର ନିକେ। ନା ଗୋ ଦାଦା। ହଁ, ହଁ। କେତେ ବେଲୁ ଆଇଲୁ, ତତେ ଉଲଗିଟେ ହଉଛେ। 14:30 ବଜେ ଆସଲି ରାନୀ, ଭଲେ ଥା, ଭଲେ ଥା, ତୋକେ 11ଟା ଛୁଆ ପିଲା ହୋ ଆର୍ ମକେ ବୁଆ ବୋଲୋ। ଚୁପ୍ ବେ, ତୁଇ ଗୁଟେ ହିସଲିଆଟା ବୋ। କାଣା? ତୁଇ ଗୁଟେ ପରମ ହିସଲିଆଟା। ତୁମର ନିନିକେ ଛୁଆ ହେଲା, ତୁମକେ ବୁଆ ବୋଲବା। କେନ୍ତା ରେ ବୁଆ ନି ବୋଲବା? କେନ୍ତା କରି ବୁଆ ନି ବୋଲବା? ଫେଲ, ଫେଲ। ତୁମେ କେବେ ବି ଫେଲ ନାଇଁ ହୁଏ, ଚାନ୍ସ ନାଇଁ ନା। ଏନ୍ତା ବୋଇଲେ ତୁମକେ କାଣା ଟିଟଲାଗଡ଼ ଲୋକ କହବେ ଜାନଛ? କାଁ ବୋଲବେ? ଇଜ୍ଜତ ନାଇଁ, ମହତ ନାଇଁ, ତୁମର ଲାଜ ସରମ ବୋଲବା। ମାଏପର ଗାଏ। କହେବୁ ଯେନ୍ତା ବୁଝାବୁ ହେନ୍ତା। ମାଏପର ଗାଏ ବଲଧିଆ ଜାତ ନାଇଁ କହନ୍। ଚାନ୍ସ ନାଇଁ ନା। କେନ୍ତା କହି ଦେଖ। ନାଇଁ ବୁଝଲ? ଆଜି ମୋର ବହେନ ଟୁକେଲ ହେଇକରି ଜନ୍ମ ହେଲା। ଆଚ୍ଛା। ଶାଢ଼ୀ ଗୋଟେ ପିନ୍ଧିଛେ, ଲେହେଙ୍ଗା ଗୋଟେ ପିନ୍ଧିଛେ, ବୁଆକରେ ବ୍ଲାଉଜ ଗୋଟେ ପିନ୍ଧିଛେ, ଆର୍ ପୁଆକରେ ପତଙ୍ଗା ବି। ହଏ ଗା, ହଏ, ତ କହିଦେଲି। ଟୁକେଲ ହେଲା ବୋଲି କରି ସିନା, ଯଦି ବାବୁ ହେଇଥିଲେ ମକେ କାଁ ବୋଲିଥାନ୍ତା? ବାବୁ ଯଦି ତୁମର ନିନି ଭାଇ ଯଦି ହେଇଥିତା, ଭାଇ କହିଥିତା। ହେଁ? ଦାଦା କହିଥିତା। ତାର ପିଲା ଛୁଆ କାଁ ବୋଲବେ? ବବା ଆର୍ ବୁଆ କାଁଟାରେ ଥୋତ? ମାମୁଁ ଗୋ, ମତେ କିଏ ଗୁଟେ ଗୋ ମା ଏ ନନି, ଏ ନନି ବୋଲୁଛେ? ବାହାର, ବାହାର। ହେ ଡଙ୍ଗର ତଲେ, ଡଙ୍ଗର ତଲେ ଚଡ଼କ ବାଜିଲା ଗୋ ମାମୁଁ। ଓହୋ! ଛାତିଟା ମୋର୍ ଧକ୍ ଧକ୍ ଧଡ଼କି ଗଲା। ଇଚ୍ଛା ଅଛେ ଗୋ ବୁଆ। ଏ! ମାମୁଁ ଗୋ, ତତେ କାଁ ହିସଲାଲା ବିଷ ପିତା ଖାଇବା କି ଲାଗୁଛେ କେଁ? ମାମୁଁ ଗୋ, ହେ ଡଙ୍ଗର ତଲେ, ଡଙ୍ଗର ତଲେ ଚଡ଼କ ବାଜିଲା ଗୋ ମାମୁଁ। ଛାତିଟା ମୋର୍ ଧକ୍ ଧକ୍ ଧଡ଼କି ଗଲା। କିଏ ରେ? ଡଙ୍ଗର ତଲେ, ଡଙ୍ଗର ତଲେ ଚଡ଼କ ବାଜିଲା ଗୋ ମାମୁଁ। ଛାତିଟା ମୋର୍ ଧକ୍ ଧକ୍ ଧଡ଼କି ଗଲା। ଛାତିଟା ମୋର୍ ଧକ୍ ଧକ୍ ଧଡ଼କି ଗଲା। ଦମ୍ ଧର୍, ଦମ୍ ଧର୍, ଦମ୍ ଧର୍। ମୁଇଁ ଆର୍ ନି ପାରେ ନା ଗୋ। ତମକୁ କାଁ ହାପର ଛିଅ ଆଡ଼ସୁଆ? କେନ୍ ଆର୍ ଫୁଲାଲିଆ ଝିଟ୍ ଆର୍ ଚାଲ୍ ବୋଲୁଛେ ସକାଲ ପଉ ତମକେ। ମାମୁଁ ଗୋ, ହେ କହିଥିନି କଥା ଗୋଟେ ମା, ଆନି ଦେବ ଚିନା ଗୋଟେ ଗୋ, ଆନି ଦେବ ଚିନା ଗୋଟେ ଗୋ। କହିଥିନି କଥା ଗୋଟେ ମା, ଆନି ଦେବ ଚିନା ଗୋଟେ ଗୋ, ଆନି ଦେବ ଚିନା ଗୋଟେ ଗୋ। ଛାତିଟା ଆମର ଧକ୍ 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 ଧଡ଼କି ଗଲା। ଛାତିଟା ଆମର ଧକ୍ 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 ଧଡ଼କି ଗଲା। ଛାତି ତୋର ଧକ୍ ଧକ୍ ଧଡ଼କି ଗଲା। କାଁ ହେଲା ଯେ ଜାନଛ? କାଁ ହେଲା ଯେ? ଏ, ସେମି ପତର ନେମି। ହେ we, ତାର ହୋ, ତାର ହୋ। ପାରଡ଼ି, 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 ପାରଡ଼ି। ୟେସ୍ କରୋ, ୟେସ୍ କରୋ, ୟେସ୍ କରୋ। ଏ ହେ, ସେମି ପତର ନେମି। ଛି ରେ ମା। ଏ ହେ, ସେମି ପତର ନେମି। ହେ we. ଏ, ତସଲା ବୁକାଁ କରବେ ହେ ଗୋ ବାଉରି। ଏ ବାଣୀ। ୱା, ୱା। ବାଣୀ ଗୋ। ତତେ ମୋହନି ଲଗେଇ ନେମି, ତତେ।